ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܟܬܒܐ ܕܦܝܙܝܐ ܣܪܛ 10. ܐܕܝܘܡ ܫܩܠܚ ܕܪܫܐ ܥܨܝܪܝܐ، ܗܘ ܕܝܠܗ ܒܘܬ ܡܚܙܝܬܐ. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ، ܟܬܝܒ ܗܘܐ ܠܝ، ܫܪܐ ܗܘܐ ܠܝ ܚܕ ܛܘܦܣܐ ܐܠ ܕܡܚܙܝܬܐ ܡܩܥܪܐ. ܐܕܝܘܡ ܒܬ ܫܪܝܢ ܚܕ ܛܘܦܣܐ ܐܚܪܢܐ، ܚܕ ܫܘܪܪܐ ܒܘܬ ܡܚܙܝܬܐ ܡܩܥܪܐ، ܩܕ ܐܙܠܚ ܠܡܚܙܝܬܐ ܟܘܣܬܢܝܬܐ. ܗܠܒܬ ܫܩܠܚ ܫܘܪܪܐ 5ܒ، ܦܐܬܐ ܕ129 ܝܠܗ. ܫܘܪܪܐ 5ܒ، ܗܘ ܕܝܠܗ ܦܐܬܐ ܕ129. ܒܬ ܫܪܝܢ ܫܘܪܪܐ ܬܠܝܬܝܐ، ܝܥܢܝ ܫܘܐܠܐ ܬܠܝܬܝܐ. ܫܘܐܠܐ ܬܠܝܬܝܐ ܒܐܡܪܐ ܝܠܗ: ܡܚܙܝܬܐ ܡܩܥܪܐ ܟܠܐ ܚܕ ܓܒܪܐ ܩܕܡܐ ܕܝܗ ܥܠ ܒܘܥܕܐ 25 ܣܢܬܝܡܬܪ̈ܐ. ܐܘܐ ܝܠܗ ܒܘܥܕܐ ܕܓܘܫܡܐ ܡܢ ܡܚܙܝܬܐ. ܒܘܥܕܐ ܕܓܘܫܡܐ ܡܢ ܡܚܙܝܬܐ ܝܠܗ 25 ܣܢܬܝܡܬܪ̈ܐ. P، ܗܘ ܕܝܠܗ ܒܘܥܕܐ ܕܓܘܫܡܐ ܡܢ ܡܚܙܝܬܐ. ܓܠܝܐ ܠܗ ܨܘܪܬܐ ܕܩܝܠܬܐ ܥܠ ܪܚܩܘܬܐ 50 ܣܢܬܝܡܬܪ̈ܐ ܒܬܪ ܡܚܙܝܬܐ. ܚܕܐ ܨܘܪܬܐ ܕܩܝܠܬܐ ܬܪܨܐ ܝܠܗ ܕܐܘܐ ܓܒܪܐ ܥܠ ܪܚܩܘܬܐ 50 ܣܢܬܝܡܬܪ̈ܐ ܒܬܪ ܡܚܙܝܬܐ. ܐܟܐ ܒܐܡܪܐ ܝܠܗ ܒܬܪ ܡܚܙܝܬܐ. ܐܡܪ ܒܬܪ ܡܚܙܝܬܐ، Q، 50 ܣܢܬܝܡܬܪ̈ܐ. ܐܝܡܢ ܕܐܡܪ ܒܬܪ ܡܚܙܝܬܐ، ܡܥܢܝܐ ܐܝܐ 50 ܪܡܙܐ ܕܝܗ ܓܠܘܙܐ ܒܬ ܗܘܐ. ܪܡܙܐ ܕܝܗ ܓܠܘܙܐ ܒܬ ܗܘܐ. ܡܐ ܝܠܗ ܦܠܓܐ ܕܩܘܛܪܐ ܕܓܘܬܢܬܐ ܕܡܚܙܝܬܐ؟ ܘܡܐ ܝܠܗ ܪܘܪܒܬܐ ܕܨܘܪܬܐ؟ ܨܘܪܬܐ ܝܠܗ ܫܪܝܪܬܐ ܝܢ ܨܠܡܢܝܬܐ؟ ܓܘ ܕܐܘܐ ܫܘܐܠܐ ܛܠܒܐ ܝܠܗ ܡܢܢ ܦܠܓܐ ܕܩܘܛܪܐ. ܦܠܓܐ ܕܩܘܛܪܐ ܕܓܘܬܢܬܐ ܕܡܚܙܝܬܐ ܡܥܢܝܐ ܝܠܗ R. ܘܛܠܒܐ ܝܠܗ ܡܢܢ M. ܘܛܠܒܐ ܝܠܗ ܩܕ ܡܚܙܝܬܐ ܝܠܗ ܫܪܝܪܬܐ ܐܘ ܨܠܡܢܝܬܐ. ܗܠܒܬ ܡܢܕܝ ܩܕܡܝܐ ܡܚܙܝܬܐ ܝܠܗ ܡܩܥܪܐ، P ܝܠܗ ܣܝܘܡܐ، Q ܓܠܘܙܐ ܝܠܗ ܣܒܒ ܒܬܪ ܡܚܙܝܬܐ ܝܠܗ ܢܦܠܐ ܨܘܪܬܐ. ܝܥܢܝ ܨܘܪܬܐ ܡܒܝܘܢܐ، ܨܘܪܬܐ ܝܠܗ ܨܠܡܢܝܬܐ. ܕܩܝܠܬܐ ܝܠܗ، ܝܠܗ ܨܠܡܢܝܬܐ. ܒܬ ܐܬܝܢ ܫܪܝܢ ܡܦܠܚܝܢ ܩܢܘܢܐ ܕܩܘܠܬܐ ܕܡܚܙܝܬܐ. ܩܢܘܢܐ ܕܩܘܠܬܐ ܕܡܚܙܝܬܐ ܒܐܡܪܐ ܝܠܗ ܚܕ ܥܠ P ܝܬܝܪ ܚܕ ܥܠ Q ܫܘܐ ܬܪܝ ܥܠ R. ܗܠܒܬ ܐܝܬ ܠܝ ܬܪܝ ܩܢܘܢ̈ܐ، ܚܕ ܝܠܗ ܚܕ ܥܠ F، ܐܚܪܢܐ ܝܠܗ ܬܪܝ ܥܠ R. ܡܢ ܕܝܗ ܚܕ ܥܠ 25 ܝܬܝܪ ܚܕ ܥܠ ܓܠܘܙܐ 50 ܫܘܐ ܬܪܝ ܦܠܚ R. ܬܐ ܚܕ ܥܠ 25 ܝܬܝܪ ܚܕ ܥܠ ܓܠܘܙܐ 50 ܝܬܝܪ ܬܪܝ ܥܠ R. ܗܠܒܬ ܐܟܐ ܩܕ ܦܪܩܚ ܡܢ ܕܐܝܐ ܬܪܝ، ܕܐܡܪܚ ܬܪܘܝܗܝ ܕܓܒܢ̈ܐ ܟܠܗ ܕܥܒܕܚ ܦܠܚ ܬܪܝ. ܩܕ ܦܪܩܚ ܡܢ ܕܐܝܐ ܬܪܝ، ܦܠܚ ܬܪܝ. ܦܝܫܐ ܚܕ ܥܠ ܬܪܝ ܥܘܦܦܐ ܕ25 ܝܬܝܪ ܚܕ ܥܠ ܓܠܘܙܐ ܬܪܝ ܥܘܦܦܐ ܕ50 ܫܘܐ ܬܪܝ ܓܕܡܐ، ܦܝܫܐ ܚܕ ܥܠ R. ܐܟܐ ܬܪܘܝܗܝ ܕܓܒܢ̈ܐ ܩܡ ܥܒܕܚ ܦܠܚ ܬܪܝ. ܐܝ ܩܕ ܦܠܚ ܬܪܝ، ܝܥܢܝ ܐܝ ܬܪܝ ܨܠܝܐ ܠܬܚܬ، ܦܝܫܐ ܥܘܦܦܐ ܕ25، ܐܦ ܬܡܐ ܬܪܝ ܨܠܝܐ ܠܬܚܬ، ܦܝܫܐ ܥܘܦܦܐ ܕ25، ܬܡܐ ܬܪܝ ܓܕܡܐ ܡܢ ܬܪܝ. ܡܢ ܕܝܗ ܦܝܫܐ ܚܕ ܥܠ 50 ܝܬܝܪ ܚܕ ܥܠ ܓܠܘܙܐ 100 ܫܘܐ ܚܕ ܥܠ R. ܗܠܒܬ ܐܝܟ ܕܝܘܚ ܫܪܝܐ ܠܗ ܓܘ ܕܪܫܐ ܙܝܠ ܗܘܐ، ܐܝܟ ܕܝܘܚ ܫܪܝܐ ܕܡܦܠܛܐ ܒܘܥܕܐ ܒܗܘܝܐ F، ܐܘ ܕܝܘܚ ܫܪܝܐ ܓܘ ܩܢܘܢܐ ܕܐܝܬ ܗܘܐ ܓܘ ܕܝܗ ܒܘܥܕܐ ܒܗܘܝܐ، ܐܦ ܐܝܐ ܡܨܚ ܫܪܚ ܗܕܟ. ܚܕ ܥܠ 50 ܦܠܛܐ 0.02 ܐܘ 0.0200. 0.02 ܐܘ 200 ܒܨܪ، ܣܒܒ ܓܠܘܙܐ ܣܝܘܡܐ ܦܝܫܐ ܓܠܘܙܐ. ܒܨܪ ܚܕ ܥܠ 100 ܦܝܫܐ 0.01، ܚܕ ܡܢ 100. ܫܘܐ ܚܕ ܥܠ R. ܡܢ ܕܝܗ ܦܠܛܐ 0.01 ܫܘܐ 1 ܥܠ R. ܐܝܡܢ ܕܐܬܝܢ ܩܠܒܝܢܗ، ܟܘܝܠܐ ܕR ܦܠܛܐ 100. ܐܝܡܢ ܕܐܬܝܢ ܩܠܒܝܢܗ، ܟܘܝܠܐ ܕR ܐܘ ܦܠܓܐ ܕܩܘܛܪܐ ܓܘ ܬܢܬܐ ܕܡܚܙܝܬܐ ܦܠܛܐ 100 ܣܢܬܝܡܬܪ. ܦܠܛܐ 100 ܣܢܬܝܡܬܪ. ܦܫܚ ܡܢܗ ܕܝ ܡܨܚ ܕܐܡܪܚ R ܦܝܫܐ 1 ܥܠ 0.01 ܦܝܫܐ 100 ܣܢܬܝܡܬܪ. ܐܝܐ ܦܠܓܐ ܕܩܘܛܪܐ ܕܓܘ ܬܢܬܐ ܕܡܚܙܝܬܐ. ܩܡ ܦܠܛܬܐ ܕܪܘܪܒܬܐ، M ܫܘܐ ܚܪܫܐ ܓܠܘܙܐ Q ܥܠ P. ܡܢ ܕܝ ܫܘܐ ܓܠܘܙܐ Q ܥܠ P، ܐܝܬ ܝܥܢܝ ܓܠܘܙܐ 50 ܥܠ 25. ܦܝܫܐ ܓܠܘܙܐ 50 ܦܠܚ 25. M ܦܠܛܐ 2. ܐܝܐ ܝܠܗ ܪܘܪܒܬܐ. ܗܠܒܬ ܪܘܪܒܬܐ ܦܠܛܐ 2. ܗܠܒܬ ܬܡܐ ܨܘܪܬܐ ܝܠܗ ܨܘܪܬܐ ܨܠܡܢܝܬܐ. ܨܘܪܬܐ ܝܠܗ ܨܠܡܢܝܬܐ. ܐܘܐ ܚܕ ܫܘܐܠܐ ܐܚܪܢܐ ܝܠܗ ܒܘܬ ܫܪܝܬܐ ܕܬܘܩܠܝܬܐ ܕܐܝܬܢ ܓܘ ܕܝܗ ܡܚܙܝܬܐ، ܝܢ ܡܚܙܝܬܐ ܡܩܥܪ̈ܐ. ܝܢ ܫܪܝܬܐ ܕܡܚܙܝܬܐ ܡܩܥܪ̈ܐ ܬܘܩܠܬܐ ܕܝܗ. ܕܐܟܝ ܡܨܚ ܫܪܚ، ܕܐܟܝ ܡܨܚ ܡܦܠܛܚ ܦܠܓܐ ܕܩܘܛܪܐ، ܕܐܟܝ ܡܨܚ ܡܦܠܛܚ ܪܘܪܒܬܐ. ܕܐܬܚ ܩܐ ܕܐܝܐ ܐܕܫܐ ܐܚܪܢܐ ܡܢ ܡܚܙܝܬܐ، ܐܝ ܕܐܡܪܝ ܠܗ ܡܚܙܝܬܐ ܟܣܬܢܝܐ. ܐܕܫܐ ܐܚܪܢܐ ܡܢ ܡܚܙܝܬܐ، ܐܡܪܝ ܠܗ ܡܚܙܝܬܐ ܟܣܬܢܝܬܐ. ܐܦ ܐܝ ܝܠܗ ܐܝܟ ܓܘܬܐ، ܐܝܟ ܡܚܙܝܬܐ ܡܩܥܪܐ ܝܠܗ، ܝܠܗ ܡܠܬܐ ܡܢ ܓܘܬܐ، ܐܠܐ ܒܗܦܟܐ ܕܡܚܙܝܬܐ ܡܩܥܪܐ ܝܠܗ، ܫܛܚܐ ܥܛܦܢܐ ܝܠܗ ܫܛܚܐ ܒܪܝܐ ܕܓܘܬܐ ܐܝܐ. ܡܢܬܐ ܡܢ ܓܘܬܐ، ܫܛܚܐ ܥܛܦܢܐ ܝܠܗ ܫܛܚܐ ܒܪܝܐ ܕܓܘܬܐ. ܫܛܚܐ ܥܛܦܢܐ ܝܠܗ ܫܛܚܐ ܒܪܝܐ ܕܓܘܬܐ، ܠܐ ܝܠܗ ܡܚܙܝܬܐ ܡܩܪܝܐ ܓܘܝܐ ܕܓܘܬܐ ܗܘܐ ܐܝܐ. ܫܛܚܐ ܕܝܗ ܥܛܦܢܐ ܝܠܗ ܫܛܚܐ ܒܪܝܐ ܕܓܘܬܐ. ܐܝܡܢ ܕܐܬܚ ܪܫܡܚ ܦܝܫܐ ܩܐ ܒܪܝܐ، ܝܥܢܝ ܩܐ ܒܪܝܐ ܕܗܘܐ. ܐܘܐ ܫܛܚܐ ܥܛܦܢܐ ܩܐ ܒܪܝܐ ܕܗܘܐ، ܠܐ ܡܚܙܝܬܐ ܡܩܪܐ ܩܐ ܓܘܝܐ ܕܗܘܐ. ܐܝܐ ܓܘ ܕܡܚܙܝܬܐ ܝܠܗ. ܓܘܝܐ ܕܡܚܙܝܬܐ ܝܠܗ. ܘܐܝܐ ܒܪܝܐ ܕܡܚܙܝܬܐ ܝܠܗ. ܐܝܐ ܝܠܗ ܒܪܝܐ ܕܡܚܙܝܬܐ. ܐܘܐ ܣܪܢܐ، ܐܡܪܚ ܣܪܢܐ ܐܣܝܐ. ܐܘܐ ܣܪܢܐ ܐܣܝܐ. ܐܘܐ ܝܠܗ، ܝܢ ܐܝܐ ܝܠܗ ܡܚܙܝܬܐ ܟܘܣܬܢܝܬܐ. ܐܝܐ ܝܠܗ ܡܚܙܝܬܐ ܟܘܣܬܢܝܬܐ. ܗܠܒܬ ܨܘܪܬܐ ܕܦܠܛܐ ܓܘ ܡܚܙܝܬܐ ܟܘܣܬܢܝܬܐ، ܐܡܝܢܐܝܬ، ܝܢ ܗܡܫܐ ܨܘܪܬܐ ܨܠܡܢܝܬܐ ܗܘܝܐ. ܨܘܪܬܐ ܕܦܠܛܐ ܓܘ ܡܚܙܝܬܐ ܟܘܣܬܢܝܬܐ ܝܠܗ ܨܠܡܢܝܬܐ. ܨܘܪܬܐ ܦܠܝܛܬܐ ܗܘܝܐ ܐܡܝܢܐܝܬ، ܐܡܝܢܐܝܬ ܨܘܪܬܐ ܨܠܡܢܝܬܐ. ܨܘܪܬܐ ܨܠܡܢܝܬܐ. ܘܒܘܥܕܐ ܒܘ ܨܘܪܬܐ ܨܠܡܢܝܬܐ ܡܥܢܝܐ Q ܗܘܝܐ ܓܠܘܙܐ. ܒܘܥܕܐ ܒܗܘܝܐ، ܒܗܘܝܐ ܓܠܘܙܐ ܗܘܐ. ܝܥܢܝ ܐܦ F ܓܠܘܙܐ ܗܘܝܐ. ܟܠ ܡܢ Q F ܓܘ ܡܚܙܝܬܐ ܟܘܣܬܢܝܬܐ ܓܠܘܙܐ. ܫܩܠܝ ܪܡܙܐ ܕܓܠܘܙܐ. ܝܥܢܝ ܡܨܚ ܕܐܡܪܚ Q ܗܘܝܐ ܓܠܘܙܐ، ܐܦ F ܗܘܝܐ ܓܠܘܙܐ. ܝܥܢܝ ܪܡܙܐ ܕܫܩܠܝ ܠܗ ܓܠܘܙܐ ܗܘܐ. ܟܠ ܪܡܙܐ ܕܫܩܠܝ ܠܗ ܓܠܘܙܐ ܗܘܐ، ܬܡܪܚ Q ܗܕܟܐ ܓܠܘܙܐ ܣܢܬܝܡܬܪ̈ܐ، F ܐܦ ܗܝ ܗܕܟܐ ܓܠܘܙܐ ܣܢܬܝܡܬܪ̈ܐ. ܐܝܐ ܝܠܗ ܡܚܙܝܬܐ ܟܘܣܬܢܝܬܐ. ܗܠܒܬ ܡܦܠܚܝܬܐ ܕܡܚܙܝܬܐ ܟܘܣܬܢܝܬܐ ܡܦܠܚܝ ܠܗ ܓܘ ܐܢ ܡܚܙܝܬ̈ܐ ܕܗܘܝ ܥܠ ܓܒܢ̈ܐ ܕܪܕܝܬܐ، ܪܕܝܬܐ. ܐܟܐ ܡܦܠܛܝ ܠܢ ܚܕܐ ܨܘܪܬܐ ܙܥܘܪܬܐ. ܐܝ ܨܘܪܬܐ ܝܠܗ ܨܠܡܢܝܬܐ ܗܘܝܐ. ܐܝ ܨܘܪܬܐ ܝܠܗ ܨܠܡܢܝܬܐ. ܗܘܝ ܟܬܝܒܐ ܪܒܐ ܓܗ̈ܐ ܠܡܚܙܝܬܐ، ܐܡܪܐ ܝܠܗ ܡܚܒܝ ܓܘܫܡܐ ܒܘܫ ܩܪܝܒܐ ܡܢ ܫܘܦܐ ܫܪܝܪܐ. ܝܥܢܝ ܓܘܫܡܐ ܕܝܠܗ ܓܘ ܡܚܙܝܬܐ، ܕܝܠܗ ܦܠܛܐ ܓܘ ܡܚܙܝܬܐ، ܒܘܫ ܗܘܝ ܩܘܪܒܐ ܡܢ ܫܘܦܝܗܝ ܫܪܝܪܐ. ܐܝܐ ܝܠܗ ܡܚܙܝܬܐ ܟܘܣܬܢܝܬܐ. ܐܝܐ ܡܚܙܝܬܐ ܟܘܣܬܢܝܬܐ. ܐܝܬܢܝ ܓܘ ܦܐܬܐ ܕ131 ܚܕ ܣܘܪܓܕܐ ܝܠܗ، ܡܚܙܘܝܐ ܝܠܗ ܠܢ ܐܝܡܢ ܗܘܐ ܠܢ ܓܘܫܡܐ ܫܪܝܪܐ، ܐܝܡܢ ܗܘܐ ܠܢ ܓܘܫܡܐ ܨܠܡܢܐ، ܐܝܡܢ ܗܘܐ ܠܢ ܨܘܪܬܐ ܫܪܝܪܬܐ، ܐܝܡܢ ܗܘܐ ܠܢ ܨܘܪܬܐ ܨܠܡܢܝܬܐ. ܘܗܕܟܐ ܐܦ ܒܘܬ ܦܠܓܐ ܕܩܘܛܪܐ ܘܐܦ ܒܘܬ ܒܘܥܕܐ ܒܒܝܐ. ܗܠܒܬ ܓܘܫܡܐ ܗܡܫܐ ܓܘ ܕܐܢܐ ܫܘܐܠ̈ܐ، ܝܥܢܝ ܓܘ ܕܐܘܐ ܟܬܒܐ، ܓܘܫܡܐ ܗܡܫܐ ܫܪܝܪܐ ܗܘܐ. ܝܥܢܝ P ܗܡܫܐ ܣܝܘܡܐ ܗܘܝܐ. Q، ܐܡܝܪܢ ܐܢ ܗܘܐ ܒܬܪ ܡܚܙܝܬܐ ܦܠܛܐ ܓܠܘܙܐ، ܐܢ ܗܘܝܐ ܩܕܡ ܡܚܙܝܬܐ ܦܠܛܐ ܣܝܘܡܐ، Q، ܝܥܢܝ بعد ܕܨܘܪܬܐ ܡܢ ܡܚܙܝܬܐ. ܟܠ ܡܢ F ܘ R، ܒܘܥܕܐ ܒܒܝܐ ܓܘ ܡܚܙܝܬܐ ܡܩܥܪܐ ܣܝܘܡܐ ܗܘܐ، ܐܦ ܦܠܓܐ ܕܩܘܛܪܐ ܕܓܘܬܢܬܐ ܕܡܚܙܝܬܐ ܡܩܥܪܐ ܣܝܘܡܐ ܗܘܐ. ܐܠܐ ܓܘ ܡܚܙܝܬܐ ܟܘܣܬܢܝܬܐ ܟܠ ܡܢ ܒܘܥܕܐ ܒܒܝܐ ܦܠܓܐ ܕܩܘܛܪܐ ܕܓܘܬܢܬܐ ܓܠܘܙܐ ܗܘܐ. ܝܥܢܝ ܐܦ R ܓܘ ܡܚܙܝܬܐ ܟܘܣܬܢܝܬܐ ܫܩܠܐ ܕܪܡܙܐ ܓܠܘܙܐ. ܐܝ ܓܘ ܡܚܙܝܬܐ ܟܘܣܬܢܝܬܐ. ܓܘ ܡܚܙܝܬܐ ܡܩܥܪܐ، F ܘ R ܣܝܘܡܐ ܗܘܝ، Q ܐܢ ܗܘܝܐ ܒܬܪ ܡܚܙܝܬܐ ܓܠܘܙܐ ܗܘܝ، ܐܢ ܗܘܝܐ ܩܕܡ ܡܚܙܝܬܐ ܣܝܘܡܐ ܗܘܝ. ܐܘܦ ܪܡܘܬܐ، H ܘ H فتحة، ܐܦ ܐܝ ܩܡ ܦܫܩܢ ܠܐܟܐ، ܐܢ ܗܘܝܐ ܠܥܠ ܡܢ ܣܪܢܐ ܐܣܝܐ، ܐܘܐ ܣܪܢܐ ܐܣܝܐ، ܐܘ ܣܪܢܐ ܕܗܘܐ، ܐܘ ܣܪܢܐ ܐܘܦܩܝܐ ܕܗܘܐ، ܚܕ ܚܛܐ ܐܘܦܩܝܐ ܝܠܗ، ܡܫܪܐ ܡܢ ܦܠܓܐ ܕܡܚܙܝܬܐ ܘܐܙܠ، ܐܘ ܐܡܪܝ ܠܗ ܣܪܢܐ ܐܣܝܐ. ܐܢ ܗܘܐ ܓܘܫܡܐ ܢܦܝܠܐ ܠܥܠ ܡܢ ܣܪܢܐ ܐܣܝܐ، ܪܡܘܬܐ ܝܢ H ܐܘ H فتحة، ܐܢ ܗܘܝܐ ܓܘܫܡܐ ܐܘ ܨܘܪܬܐ ܣܝܘܡܐ ܕܗܘܝ. ܐܢ ܗܘܝܐ ܠܬܚܬ ܡܢ ܣܪܢܐ ܐܣܝܐ ܢܦܝܠܐ ܓܘܫܡܐ ܐܘ ܨܘܪܬܐ ܗܘܝ ܓܠܘܙܐ، H ܐܘ H فتحة ܗܘܝܐ ܓܠܘܙܐ. ܐܦ ܬܡܐ ܕܐܬܝܢ، ܗܠܒܬ ܫܪܝܢ ܚܕ ܛܘܦܣܐ ܐܘ ܚܕ ܫܘܐܠܐ، ܕܐܟܝ ܫܪܚ ܫܘܐܠܐ ܕܐܝܬ ܕܝܠܗ ܡܚܙܝܬܐ ܟܘܣܬܢܝܬܐ ܓܘܗ، ܕܝ ܒܫܘܦܐ ܕܡܚܙܝܬܐ ܡܩܥܪܐ ܬܢܝ ܡܚܙܝܬܐ ܟܘܣܬܢܝܬܐ ܐܟܐ. ܗܠܒܬ ܕܩܘܠܬܐ ܗܪ ܐܝ ܝܠܗ، ܝܠܗ ܕܩܘܠܬܐ ܕܡܚܙܝܬܐ، ܩܢܘܢܐ ܗܪ ܐܘ ܝܠܗ، ܚܕ ܥܠ P ܬܡܪܚ ܩܝܬܐ، ܚܕ ܥܠ Q ܫܘܐ، ܚܕ ܥܠ F ܐܘ ܬܪܝ ܥܠ R. ܒܣ ܐܡܝܪܢ ܫܘܚܠܦܐ ܐܝܟܐ ܕܗܘܐ، ܫܘܚܠܦܐ ܓܘ ܪܡܙܐ ܕܗܘܐ. ܓܘ ܡܚܙܝܬܐ ܟܘܣܬܢܝܬܐ F ܓܠܘܙܐ ܕܗܘܝܐ، R ܓܠܘܙܐ ܕܗܘܝܐ، Q ܗܡܫܐ ܓܠܘܙܐ ܗܘܝܐ، ܠܐ ܝܠܗ ܡܐܟ ܡܚܙܝܬܐ ܡܩܥܪܐ. ܡܚܙܝܬܐ ܡܩܥܪܐ F ܣܝܘܡܐ ܝܠܗ، R ܣܝܘܡܐ ܝܠܗ، Q ܫܩܠܐ ܗܘܝܐ ܓܠܘܙܐ ܐܢ ܗܘܝܐ ܒܬܪ ܡܚܙܝܬܐ، ܗܘܝܐ ܣܝܘܡܐ ܐܢ ܗܘܝܐ ܩܕܡ ܡܚܙܝܬܐ. ܩܐ ܫܪܝܬܐ ܕܐܘܐ، ܕܐܢܐ ܫܘܐܠ̈ܐ، ܗܠܒܬ ܫܪܝܢ ܚܕ ܛܘܦܣܐ ܩܕ ܒܘܫ ܦܪܡܝܬܘܢ ܠܗ ܐܢܐ ܫܘܐܠ̈ܐ. ܘܐܝܟ ܫܘܐܠܐ ܕܩܡ ܫܪܝܢ ܗܘܐ، ܐܢ ܬܪܝ ܫܘܐܠ̈ܐ ܕܩܡ ܫܪܝܢ ܗܘܐ ܓܘ ܡܚܙܝܬܐ ܡܩܥܪܐ، ܕܐܟܝ ܩܡ ܫܪܚ ܗܘܐ ܠܗ ܡܚܙܝܬܐ ܡܩܥܪܐ، ܗܪ ܗܕܟ ܦܝܫܝ ܫܪܝܐ. ܒܣ ܫܘܚܠܦܐ ܐܝܟܐ ܗܘܐ، ܒܣ ܓܘ ܪܡܙܐ. ܬܢܝ ܛܘܦܣܐ، ܫܪܝܢ ܛܘܦܣܐ ܚܡܫܐ ܓܡܠ. ܛܘܦܣܐ ܚܡܫܐ ܓܡܠ. ܚܡܫܐ ܓܡܠ، ܐܘ ܕܝܠܗ ܦܐܬܐ ܕ132. ܛܘܦܣܐ ܚܡܫܐ ܓܡܠ ܒܐܡܪܐ ܝܠܗ ܚܕ ܩܢܝܐ ܗܘܠܗ ܡܘܬܒܬܐ ܩܕܡ ܡܚܙܝܬܐ ܟܘܣܬܢܝܬܐ. ܬܢܝ ܡܚܙܝܬܐ ܟܘܣܬܢܝܬܐ ܝܠܗ، ܗܠܒܬ ܗܕܟܐ ܝܠܗ ܫܟܠܐ ܕܡܚܙܝܬܐ ܟܘܣܬܢܝܬܐ، ܝܢ ܪܘܫܡܐ ܕܡܚܙܝܬܐ ܟܘܣܬܢܝܬܐ ܗܕܟܐ ܝܠܗ، ܐܝܐ ܒܪܝܐ ܝܠܗ. ܒܬ ܐܬܝ ܩܐ ܓܘܝܐ، ܐܘܐ ܫܛܚܐ ܓܘܝܐ ܕܡܚܙܝܬܐ. ܗܠܒܬ ܫܛܚܐ ܓܘܝܐ ܕܡܚܙܝܬܐ ܩܕ ܝܕܥܚ، ܗܘܐ ܨܒܝܓܐ ܐܘ ܗܘܐ ܐܒܐ ܕܝܗ ܗܘܐ ܡܚܝܐ، ܨܒܝܓܐ ܐܒܐ ܕܝܗ ܡܚܝܐ، ܗܘܐ ܐܒܐ ܕܝܗ ܚܕ ܗܘܠܐ ܐܝܟ ܣܐܡܐ، ܗܘܠܐ ܐܝܟ ܣܐܡܐ. ܐܝܡܢ ܕܢܦܠ ܙܗܪܝܪܐ ܒܗܪܝܐ ܐܠ ܕܐܝܐ ܡܚܙܝܬܐ، ܐܘܐ ܣܐܡܐ ܡܘܕܝ ܥܒܕ؟ ܗܘ ܩܛܦܐ ܒܗܪܐ ܩܐ ܒܪܝܐ، ܝܥܢܝ ܠܐ ܫܒܩ ܒܗܪܐ ܦܝܬ. ܐܝܐ ܡܢ ܓܘܝܐ ܗܕܟܐ ܝܠܗ ܡܚܙܝܬܐ ܟܘܣܢܝܬܐ، ܐܘ ܡܚܙܝܬܐ ܐܚܪܢܐ ܗܪ ܗܕܟ ܝܠܗ، ܟܠܗ ܡܚܙܝܬܐ ܗܕܟ ܝܠܗ. ܐܘ ܫܛܚܐ ܓܘܝܐ، ܐܘ ܕܝܠܗ ܓܘ ܕܡܚܙܝܬܐ، ܠܐ ܒܬܪ ܕܡܚܙܝܬܐ ܐܡܪܚ، ܐܘܐ ܫܘܫܐ ܝܠܗ. ܒܬܪ ܫܘܫܐ ܐܝܬܢ ܚܕ ܗܘܠܐ ܐܝܟ ܚܕ ܛܘܦܣܐ ܣܐܡܐ، ܐܘܐ ܣܐܡܐ ܥܛܦܢܐ ܝܠܗ. ܠܐ ܫܒܩ ܙܗܪܝܪܐ ܕܒܗܪܐ ܥܒܪܝ ܓܘ ܕܝܗ، ܥܛܦܝ ܠܗ، ܝܥܢܝ ܥܟܣܝ ܠܗ ܐܘܐ ܐܢܐ ܙܗܪܝܪܐ ܕܒܗܪܐ. ܐܝܬܢ ܩܢܝܐ ܗܘܠܗ ܡܘܬܒܬܐ، ܐܝܐ ܩܢܝܐ ܝܠܗ، ܗܘܠܗ ܡܘܬܒܬܐ ܩܕܡ ܡܚܙܝܬܐ ܟܘܣܬܢܝܬܐ. ܒܘܥܕܐ ܒܗܘܝܐ ܕܐܝܐ ܡܚܙܝܬܐ ܟܘܣܬܢܝܬܐ، F ܕܝܗ، ܒܘܥܕܐ ܒܗܘܝܐ ܝܠܗ 8 ܣܢܬܝܡܬܪ. ܕܐܟܝ ܕܐܡܝܪܢ، ܡܚܙܝܬܐ ܟܘܣܬܢܝܬܐ ܝܠܗ 8 ܣܢܬܝܡܬܪ ܡܬܚ ܓܠܘܙܐ ܩܕܡܐ ܕܝܗ، ܣܒܒ ܡܚܙܝܬܐ ܟܘܣܬܢܝܬܐ ܝܠܗ. ܬܪܣܐ ܝܠܗ ܨܘܪܬܐ ܕܩܝܠܬܐ. ܝܘܪܟܐ ܕܐܝܐ ܨܘܪܬܐ 2.50 ܣܢܬܝܡܬܪ، ܥܪܩܘܬܐ 4.44 ܣܢܬܝܡܬܪ ܒܬܪ ܡܚܙܝܬܐ. ܬܪܣܐ ܝܠܗ ܨܘܪܬܐ ܕܩܝܠܬܐ. ܨܘܪܬܐ ܕܩܝܠܬܐ، H فتحة، ܪܡܘܬܐ ܕܐܝܐ ܨܘܪܬܐ ܕܩܝܠܬܐ ܝܠܗ 2.5 ܣܢܬܝܡܬܪ. ܘܨܘܪܬܐ ܥܠ ܒܘܥܕܐ ܕܨܘܪܬܐ ܡܢ ܡܚܙܝܬܐ ܝܠܗ 4.44 ܣܢܬܝܡܬܪ. ܐܦ ܐܝܐ ܦܝܫܐ ܓܠܘܙܐ، ܣܒܒ ܡܚܙܝܬܐ ܟܘܣܬܢܝܬܐ ܝܠܗ ܐܝܟ ܕܐܡܝܪܢ. ܐܡܪܐ ܫܘܦܐ ܕܓܘܫܡܐ، ܫܘܦܐ ܕܓܘܫܡܐ، ܐܝܡܢ ܕܐܡܪ ܫܘܦܐ ܕܓܘܫܡܐ، ܫܘܐܠܐ ܐܡܪܐ ܝܠܗ ܐܫܟܚ ܫܘܦܐ ܕܓܘܫܡܐ. ܐܝܡܢ ܕܐܡܪܢ ܫܘܦܐ ܕܓܘܫܡܐ، ܡܥܢܝܐ P. ܛܠܒܐ ܝܠܗ ܡܢܢ P، ܫܘܦܐ ܕܓܘܫܡܐ. ܘܛܠܒܐ ܝܠܗ ܡܢܢ ܪܘܪܒܬܐ M. ܝܥܢܝ ܟܠ ܡܢ ܫܘܦܐ ܕܓܘܫܡܐ ܘܪܘܪܒܬܐ ܝܠܗ ܓܢܝܙܐ. ܕܐܬܝܢ ܫܪܝܢ ܐܘܐ ܫܘܐܠܐ. ܗܠܒܬ ܐܦ ܬܡܐ ܡܦܠܚܝܢ، ܗܠܒܬ ܨܘܪܬܐ ܦܠܛܐ ܝܠܗ، ܚܙܝܐ ܝܬܘܢ، ܒܬܪ ܡܚܙܝܬܐ ܝܠܗ ܦܠܛܐ، ܐܝܐ ܨܘܪܬܐ ܝܠܗ، ܘܕܩܝܠܬܐ ܝܠܗ، ܐܝܐ ܨܘܪܬܐ ܝܠܗ، ܐܝܐ ܩܕܡ ܡܚܙܝܬܐ، ܐܝܐ ܒܘܥܕܐ P ܝܠܗ، ܐܝܐ ܒܘܥܕܐ ܨܘܪܬܐ ܕܡܚܙܝܬܐ Q ܝܠܗ، ܒܬܢܝ، F ܝܠܗ ܒܘܥܕܐ ܒܗܘܝܐ ܕܡܚܙܝܬܐ. ܐܘ F ܠܐܘܐ ܓܒܐ ܐܚܪܢܐ ܕܗܘܝܐ، ܐܘ ܕܝܠܗ ܒܘܥܕܐ ܒܗܘܝܐ ܕܡܚܙܝܬܐ، ܕܐܡܪܚ ܐܡܐ F ܝܠܗ ܒܘܥܕܐ ܒܗܘܝܐ ܕܡܚܙܝܬܐ. ܗܠܒܬ ܢܦܠ ܒܬܪ ܡܚܙܝܬܐ. ܫܪܝܢ ܐܘܐ ܫܘܐܠܐ. ܩܢܘܢܐ ܗܪ ܐܘ ܩܢܘܢܐ ܕܩܘܠܬܐ ܕܡܚܙܝܬܐ، ܕܐܡܪܝܢ ܚܕ ܥܠ P ܝܬܝܪ ܚܕ ܥܠ Q ܫܘܐ ܚܕ ܥܠ F. ܡܢ ܕܝܗ ܚܕ ܥܠ P ܝܠܗ ܓܢܝܙܬܐ، ܝܬܝܪ ܚܕ ܥܠ ܓܠܘܙܐ 4.44 ܫܘܐ ܚܕ ܥܠ ܓܠܘܙܐ 8. ܗܠܒܬ ܩܕ ܗܘܐ ܠܝ ܚܕ ܥܠ P ܒܠܚܘܕܐ ܕܝܗ، ܕܐܡܪܚ ܬܪܘܝ ܕܓܒܢ̈ܐ، ܬܘܢܐ ܝܬܝܪ ܚܕ ܥܠ 4.44. ܐܦ ܐܝܐ ܬܘܢܐ ܝܬܝܪ ܚܕ ܥܠ 4.44، ܬܪܘܝ ܕܓܒܢ̈ܐ. ܐܝܡܢ ܬܘܢܐ ܝܬܝܪ ܐܘܐ ܓܕܡܐ ܣܒܒ ܚܕ ܓܠܘܙܐ ܚܕ ܣܝܘܡܐ ܝܠܗ ܦܝܫܐ ܣܝܦܪ، ܦܝܫܝ ܬܡܐ ܒܠܚܘܕܐ ܕܝܗ ܚܕ ܥܠ P، ܬܡܐ ܦܝܫܐ ܚܕ ܥܠ ܓܠܘܙܐ 8، ܝܬܝܪ ܚܕ ܓܗܐ ܐܚܪܬܐ ܚܕ ܥܠ 4.44. ܗܠܒܬ ܐܦ ܐܝܐ ܡܨܚ ܫܪܚ ܚܕ ܥܠ ܓܠܘܙܐ 8 ܦܠܛܐ 0.25. ܒܨܪ ܚܕ ܥܠ 4.4 ܦܝܫܐ 0.225. ܫܪܝܬܘܢ ܠܗ ܚܕ ܥܠ P ܐܘ P، ܐܝܡܢ ܫܪܝܬܘܢ ܠܗ P ܦܠܛܐ 10، ܩܘܪܒܐ ܕ10 ܣܢܬܝܡܬܪ. ܗܠܒܬ ܐܝܐ ܠܐ ܝܘܢ ܫܪܝܐ ܠܗ، ܣܒܒ ܫܪܝܬܐ ܕܝܗ ܝܠܗ ܐܝܟ ܫܘܐܠܐ ܐܚܪܢܐ، ܫܪܝܬܐ ܕܝܗ ܝܠܗ ܐܝܟ ܫܘܐܠܐ ܐܚܪܢܐ، ܡܨܝܬܘܢ ܐܚܬܘܢ ܫܪܝܬܘܢ ܠܗ، ܦܠܛܝܬܘܢ P ܫܘܐ 10 ܣܢܬܝܡܬܪ. ܦܝܣ 10 سنتيمتر، ܐܘܐ بعد ܕܓܘܫܡܐ ܡܢ ܡܚܙܝܬܐ. ܕܐܬܚ ܪܘܪܒܬܐ. ܪܘܪܒܬܐ، ܚܕ ܪܫܐ ܕܐܡܪܚ M ܫܘܐ ܓܠܘܙܐ Q ܥܠ P. ܡܢ ܕܝܗ. ܐܘ ܡܨܚ ܕܐܡܪܚ H فتحة ܥܠ H، ܓܪܓ ܡܦܠܛܚ H، ܐܘ ܚܕ ܪܫܐ ܕܐܡܪܚ ܓܠܘܙܐ Q ܥܠ P. ܝܥܢܝ ܬܪܘܝ ܐܘܪ̈ܚܬܐ ܕܪܣܬ ܝܠܗ. ܒܣ ܐܢ ܕܐܬܚ ܡܦܠܚ H فتحة ܥܠ H، ܓܪܓ ܡܦܠܛܚ ܐܦ ܟܘܝܠܐ ܕH ܟܡܐ ܝܠܗ. ܟܘܝܠܐ ܕH ܟܡܐ ܝܠܗ. ܕܐܡܪܚ ܓܠܘܙܐ Q ܥܠ P. ܓܠܘܙܐ Q ܐܝܬܢܝ ܦܝܫܐ ܓܠܘܙܐ 4.44. ܦܠܚ P ܐܝܬܢܝ 10. ܦܠܛܐ 0.444. ܐܝܐ ܚܙܝܬܘܢ ܦܘܠܛܐ ܐܦ ܪܘܪܒܬܐ. ܦܘܠܛܝ ܐܦ ܪܘܪܒܬܐ. ܝܥܢܝ ܚܙܝܬܘܢ ܡܨܝܢ ܦܠܛܝܢ ܟܠ ܡܢ ܪܘܪܒܬܐ M، ܡܨܝܢ ܦܠܛܝܢ ܐܦ P. ܡܨܝܢ ܐܦ، ܐܢ ܛܠܒ ܡܢܝ ܩܐ ܛܘܦܣܐ، ܐܢ ܛܠܒ ܡܢܝ ܝܘܪܟܐ. ܩܐ ܛܘܦܣܐ ܝܘܪܟܐ ܕܓܘܫܡܐ. ܗܠܒܬ ܝܗܒܠܝ ܝܘܪܟܐ ܕܨܘܪܬܐ. ܐܢ ܛܠܒ ܡܢܝ ܝܘܪܟܐ ܕܓܘܫܡܐ، ܡܨܝܢ ܒܐܘܪܚܐ ܕܪܘܪܒܬܐ، ܡܨܝܢ ܦܠܛܢ ܝܘܪܟܐ ܕܓܘܫܡܐ. ܣܒܒ ܐܝܬܠܝ ܩܢܘܢܐ، ܩܡ ܦܠܛܢ ܝܘܪܟܐ ܕܓܘܫܡܐ، ܕܐܡܪܝ ܪܘܪܒܬܐ ܫܘܐ ܝܘܪܟܐ ܕܨܘܪܬܐ ܥܠ ܝܘܪܟܐ ܕܓܘܫܡܐ. ܗܠܒܬ ܪܘܪܒܬܐ ܩܡ ܦܠܛܝܢ، ܦܠܛܐ ܠܗ 0.444. ܘܝܘܪܟܐ ܕܨܘܪܬܐ ܐܝܬܝ ܝܠܗ 2.5. ܝܘܪܟܐ ܕܨܘܪܬܐ ܡܨܝܢ ܦܠܛܝܢ ܐܦ ܝܘܪܟܐ ܕܓܘܫܡܐ. ܕܐܟܝ ܦܠܛܝܢ ܝܘܪܟܐ ܕܓܘܫܡܐ؟ ܕܐܡܪܝܢ 0.444 ܫܘܐ ܝܘܪܟܐ ܕܨܘܪܬܐ ܐܝܬܠܝ ܝܠܗ 2.5 ܥܠ ܝܘܪܟܐ ܕܓܘܫܡܐ H. ܡܢ ܕܝܗ ܡܨܝܢ ܕܐܡܪܝܢ ܬܪܘܝ ܓܒܢ̈ܐ ܕܘܕܝܢܐ، ܦܪܩܢ، ܗܠܒܬ ܩܕܡܝܐ ܦܪܩܢ ܡܢ 0.444. ܘܐܦ ܬܡܐ ܦܪܩܢ ܡܢ H، ܝܥܢܝ ܬܪܘܝ ܓܒܢ̈ܐ ܕܘܢܐ ܥܘܦܦܐ ܕH ܝܘܪܟܐ ܕܓܘܫܡܐ، ܘܕܘܢܐ ܦܠܚ 0.444. ܐܦ ܗܘ ܓܒܐ ܗܪ ܗܕܟ. ܕܘܢܐ ܥܘܦܦܐ ܕH ܘܦܠܚ 0.444. ܒܚܙܝܐ ܝܘܚ ܐܝܐ ܓܕܡܐ، ܦܝܫܐ ܠܝ H ܒܚܘܕܐ ܬܡܐ، ܐܦ ܬܡܐ ܐܝܐ ܓܕܡܐ ܦܠܛܐ 2.5، ܦܠܚ 0.444. ܡܢ ܕܝܗ ܡܨܝܢ ܦܠܛܝܢ ܟܘܝܠܐ ܕH ܐܘ ܟܘܝܠܐ ܕܝܘܪܟܐ ܕܓܘܫܡܐ. ܝܘܪܟܐ ܕܓܘܫܡܐ ܟܘܝܠܐ ܕܝܗ ܦܠܛܐ 5.63 سنتيمتر. ܕܐܡܪܚ ܩܘܪܒܐ ܕ5.63 سنتيمتر. ܐܘ ܝܘܪܟܐ ܕܓܘܫܡܐ. ܝܥܢܝ ܗܕܟܐ ܡܨܝܢ ܦܠܛܝܢ ܐܢ ܛܠܒ ܡܢܝ ܝܘܪܟܐ ܕܓܘܫܡܐ ܐܘ ܛܠܒ ܡܢܝ ܝܘܪܟܐ ܕܨܘܪܬܐ، ܡܨܝܢ ܒܕܐܝܐ ܐܘܪܚܐ ܫܪܝܢ ܟܠ ܡܢ ܝܘܪܟܐ ܕܓܘܫܡܐ، ܝܘܪܟܐ ܕܨܘܪܬܐ. ܐܝܟ ܕܐܡܝܪܝ، ܐܟܐ ܡܨܝܬܘܢ ܐܚܬܘܢ ܫܪܝܬܘܢ ܠܗ 1 ܥܠ 8، ܦܠܓܝܬܘܢ ܠܗ 1 ܥܠ 8 ܟܡܐ ܦܠܛܐ، 1 ܥܠ 4.44 ܐܦ ܐܝ ܟܡܐ ܦܠܛܐ، بعدين ܕܘܙܬܘܢ ܠܗ ܟܘܢܫܐ ܘܩܠܒܝܬܘܢ ܠܗ، ܐܝܟ ܫܘܐܠܐ ܕܙܝܠ ܗܘܐ ܠܗ ܩܕ ܦܠܛܐ ܠܝ ܟܘܝܠܐ ܕP. ܐܘ ܝܠܗ ܚܕ ܛܘܦܣܐ ܐܘ ܚܕ ܫܘܐܠܐ ܒܘܬ ܡܚܙܝܬܐ ܟܘܣܬܢܝܬܐ. ܗܠܒܬ ܫܘܐܠܐ ܐܚܪܢܐ ܝܠܗ ܕܡܝܝܐ ܠܐܘܐ ܫܘܐܠܐ. ܫܘܐܠܐ ܐܚܪܢܐ ܝܠܗ ܕܡܝܝܐ ܠܐܘܐ ܫܘܐܠܐ. ܐܘ ܛܠܒ ܡܢܢܝ Q، ܐܘ ܛܠܒ ܡܢܢܝ P، ܝܥܢܝ بعد ܕܓܘܫܡܐ ܡܢ ܡܚܙܝܬܐ ܝܠܗ P، بعد ܕܨܘܪܬܐ ܡܢ ܡܚܙܝܬܐ ܝܠܗ Q، ܐܘ ܛܠܒ ܡܢܢܝ ܪܘܪܒܬܐ M. ܐܢܐ ܡܢܕܝܢ̈ܐ ܛܠܒ ܡܢܢܝ ܓܘ ܕܐܢܝ ܫܘܐܠ̈ܐ. ܣܒܒ ܟܠܗ ܫܘܐܠܐ ܝܠܗ ܕܡܝܝܐ ܠܚܕܕܐ. ܐܝܬܢܝ ܚܕܟܡܐ ܡܚܙܝܬ̈ܐ ܐܚܪ̈ܢܐ، ܓܘ ܦܐܬܐ ܕ134 ܐܡܪܝ ܠܗ ܡܚܙܝܬܐ ܕܩܛܥܐ ܠܩܘܠܝܐ. ܗܠܒܬ ܡܚܙܝܬܐ ܕܩܛܥܐ ܠܩܘܠܝܐ، ܩܕܡܬܐ ܡܚܙܝܬܐ ܕܩܛܥܐ ܠܩܘܠܝܐ، ܐܝܬܢܝ ܚܕ ܡܠܘܐܐ ܟܪܝܐ ܝܠܗ، ܐܡܪܝ ܠܗ ܡܘܕܝ، ܐܡܪܝ ܠܗ ܫܛܝܘܬܐ ܓܘܬܢܝܬܐ. ܫܛܝܘܬܐ ܓܘܬܢܝܬܐ، ܓܘ ܕܐܝ ܥܕܢܐ ܕܝܠܗ ܦܝܫܐ، ܫܛܝܘܬܐ ܓܘܬܢܝܬܐ، ܡܘܕܝ ܝܠܗ ܫܛܝܘܬܐ ܓܘܬܢܝܬܐ؟ ܐܝܡܢ ܬܪܨܐ ܫܛܝܘܬܐ ܓܘܬܢܝܬܐ؟ ܪܒܐ ܓܗ̈ܐ ܐܝܡܢ ܕܟܠܚ ܩܡ ܕܐ ܡܚܙܝܬܐ، ܚܙܚ ܚܕ ܨܘܪܬܐ ܢܚܝܠܬܐ، ܝܥܢܝ مغوش، ܠܐ ܡܒܝܢܐ ܨܦܝܐ. ܐܝܐ ܐܡܪܝ ܠܗ ܫܛܝܘܬܐ ܓܘܬܢܝܬܐ. ܐܝܐ ܐܡܪܝ ܠܗ ܫܛܝܘܬܐ ܓܘܬܢܝܬܐ. ܐܝܡܢ ܦܠܛܐ ܠܝ ܨܘܪܬܐ ܢܚܝܠܬܐ ܩܕܡ ܡܚܙܝܬܐ، ܐܝ ܦܝܫܐ ܩܪܝܬܐ ܫܛܝܘܬܐ ܓܘܬܢܝܬܐ. ܫܛܝܘܬܐ ܓܘܬܢܝܬܐ، ܐܝܡܢ ܒܪܝܐ ܫܛܝܘܬܐ ܓܘܬܢܝܬܐ؟ ܐܝܡܢ ܕܥܛܦܝ ܙܗܪܝܪ̈ܐ ܕܒܗܪܐ ܣܒܗܢܝ̈ܐ ܘܪ̈ܚܝܩܐ ܡܢ ܣܪܢܐ ܐܣܝܐ. ܘܪܚܩܐ ܡܢ ܒܘܬܐ ܕܡܚܙܝܬܐ. ܐܝܡܢ ܕܥܛܦܝ ܙܗܪܝܪ̈ܐ ܒܗܪܐ، ܘܪܚܩܝ ܡܢ ܣܪܢܐ ܐܣܝܐ، ܘܪܚܩܝ ܡܢ ܒܘܬܐ ܕܡܚܙܝܬܐ. ܐܝܐ ܬܪܨܐ ܠܝ ܫܛܝܘܬܐ ܓܘܬܢܝܬܐ. ܐܝܐ ܝܠܗ ܫܛܝܘܬܐ ܓܘܬܢܝܬܐ. ܫܛܝܘܬܐ ܓܘܬܢܝܬܐ. ܫܛܝܘܬܐ ܓܘܬܢܝܬܐ. ܓܘܬܢܝܬܐ. ܬܪܨܐ ܐܝܡܢ ܕܥܛܦܝ ܙܗܪܝܪ̈ܐ، ܪܚܩܐ ܡܢ ܣܪܢܐ ܐܣܝܐ، ܘܪܚܩܐ ܡܢ ܒܘܬܐ ܕܡܚܙܝܬܐ. ܒܘܬܐ ܕܡܚܙܝܬܐ. ܘܬܪܨܐ ܠܢ ܨܘܪܬܐ ܢܚܝܠܬܐ. ܐܝܐ ܝܠܗ ܫܛܝܘܬܐ ܓܘܬܢܝܬܐ. ܝܥܢܝ ܕܐܗܐ حالة ܝܠܗ ܓܘ ܕܝܗ ܬܪܨܐ ܠܢ ܨܘܪܬܐ ܢܚܝܠܬܐ. ܩܡܘܕܝ ܬܪܨܐ ܠܢ ܨܘܪܬܐ ܢܚܝܠܬܐ؟ ܣܒܒ ܙܗܪܝܪ̈ܐ ܐܝܡܢ ܕܥܛܦܝ، ܪܚܩܝ ܡܢ ܣܪܢܐ ܐܣܝܐ، ܘܪܚܩܝ ܡܢ ܒܘܬܐ ܕܥܝܢܐ، ܡܥܢܝܐ ܒܘܬܐ ܕܡܚܙܝܬܐ، ܡܥܢܝܐ ܠܐ ܟܦܫܝ ܓܒ ܚܕ ܢܘܩܙܐ. ܡܨܚ ܕܐܡܪܚ ܙܗܪܝܪ̈ܐ ܐܟܐ، ܡܨܚ ܕܐܡܪܚ ܙܗܪܝܪ̈ܐ ܠܐ ܟܦܫܝ ܓܒ ܚܕ ܢܘܩܙܐ. ܚܕ ܢܘܩܙܐ. ܐܘ ܠܐ ܟܦܫܝ ܓܒ ܢܘܩܙܐ ܕܒܘܬܐ. ܠܐ ܟܦܫܝ ܓܒ ܢܘܩܙܐ ܕܒܘܬܐ، ܐܘ ܕܝܠܗ ܢܘܩܙܐ ܕܒܘܬܐ، ܠܐ ܟܦܫܝ ܬܡܐ. ܩܐ ܒܘܬ ܗܕܟܐ ܬܪܨܐ ܠܢ ܨܘܪܬܐ ܢܚܝܠܬܐ، ܐܝܐ حالة، ܝܢ ܐܝ ܐܝܟܢܝܘܬܐ ܐܡܪܝ ܠܗ ܫܛܝܘܬܐ ܓܘܬܢܝܬܐ. ܗܠܒܬ ܓܘ ܕܪܫܐ ܕܐܬܐ ܫܩܠܚ ܕܐܟܝ ܡܨܚ ܦܪܩܚ ܡܢ ܕܐܝܐ ܫܛܝܘܬܐ ܓܘܬܢܝܬܐ، ܒܐܘܪܚܐ ܕܡܦܠܚܬܐ، ܝܢ ܡܦܠܚܚ ܡܚܙܝܬܐ ܙܥܘܪ̈ܐ ܒܩܘܛܪܐ، ܐܘ ܐܢ ܗܘܐ ܠܢ ܡܚܙܝܬܐ ܓܘܪ̈ܐ ܒܩܘܛܪܐ، ܡܦܠܚܝ ܠܗ ܓܘ ܬܠܣܩܘܦ̈ܐ، ܐܢܝ ܡܦܠܚ ܒܫܘܦܢܝܗܝ ܡܚܙܝܬܐ، ܐܡܪܝ ܠܗ ܡܚܙܝܬܐ ܕܩܛܥܐ ܠܩܘܠܝܐ، ܐܘ ܡܚܙܝܬܐ ܕܩܛܥܐ ܠܩܘܠܝܐ، ܫܒܩܐ ܙܗܪܝܪ̈ܐ ܕܒܗܪܐ، ܐܝܡܢ ܕܥܛܦܝ، ܡܩܪܒܐ ܠܗ ܡܢ ܣܪܢܐ ܐܣܝܐ، ܡܩܪܒܐ ܠܗ ܡܢ ܒܘܬܐ ܕܡܚܙܝܬܐ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.